ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܠܝܘܠܦܢ ܚܝܐ 11، ܘܕܝܠܗ ܚܕܝܘܬܐ ܬܠܝܬܝܬܐ، ܘܕܝܠܗ ܒܘܬ ܝܥܝܬܐ، ܘܦܣܘܩܐ ܕ9 ܡܢܗ ܝܠܗ ܕܫܢܬܐ ܘܪܘܟܒܐ ܘܫܕܬܐ ܕܝܥܝܬܐ. ܓܘ ܕܐܗܐ ܦܣܘܩܐ ܒܫܩܠܚ ܣܗܡܐ ܩܕܡܝܐ ܓܘ ܕܐܗܐ ܕܪܫܐ، ܡܕܟܘܪܐ ܝܠܗ ܓܘܗ ܕܐܟܝ ܒܪܝܐ ܕܫܢܬܐ ܕܐܢܝ ܝܥܝܬܐ ܘܫܩܠܚ ܚܕܟܡܐ ܪܘܟܒ̈ܐ ܘܚܙܚ ܕܐܟܝ ܡܐ ܢܣܒܬ ܟܘܪܬܐ ܘܙܩܘܪ̈ܐ ܘܗܕܡ̈ܐ ܐܝܬ ܓܘ ܝܥܝܬܐ ܦܝܫܝ ܡܘܕܟܪܐ ܓܘ ܕܐܗܐ ܦܣܘܩܐ. ܙܢܢܝܘܬܐ ܕܝܥܝܬܐ ܒܡܥܢܐ ܐܝܬ ܚܕ تنوع ܓܘ ܕܝܥܝܬܐ ܐܬܐ ܠܢ ܡܢ ܡܐ ܐܬܚ ܡܕܟܪܚ ܠܗܝ ܓܘ ܕܐܗܐ ܕܫܢܬܐ. ܫܠܛܢܝ ܝܥܝܬܐ ܥܠ ܝܒܫܐ ܘܪܒܐ ܡܢ ܡܫܘܚܝܬ̈ܐ ܡܝܝ̈ܐ ܝܗܘܐ ܓܘ ܝܥܝܬܐ. ܘܐܢܐ ܡܚܙܝ ܚܕ ܙܢܢܝܘܬܐ ܪܒܐ ܓܘܪܬܐ، ܟܕ ܪܒܘܬܝܗܝ ܠܐ ܦܝܕ ܡܘܫܚܬ ܦܬܝܘܬܐ، ܠܐ ܙܝܕ ܡܘܫܚܬ ܦܬܝܘܬܐ 1 ܡܝܠܝܠܝܬܪܐ، ܚܕܟܡܐ ܡܢܝܗܝ ܐܝܬ ܗܕܟܐ، ܘܐܝܢܐ ܐܚܪ̈ܢܐ ܕܪܘܝ ܗܠ ܕܡܛܝ ܐܘܪܚܐ ܕ100 ܡܬܪ̈ܐ ܐܘ ܒܙܘܕܐ، ܘܚܒܫܝ ܠܣܘܟܐ ܝܢ 12 ܣܗܡ̈ܐ ܕܡܠܟܘܬܐ ܕܝܥܝܬܐ ܥܠ ܩܘܪܒܐ 270,000 ܕܐܕܫ̈ܐ. ܐܕܫ̈ܐ ܕܝܥܝܬܐ ܐܝܬܢ ܓܘ ܕܐܢܝ 12 ܟܢܘܫܝܬ̈ܐ ܝܢ 12 ܣܗܡ̈ܐ ܕܝܥܝܬܐ. ܡܕܟܪܚ ܠܗ ܕܫܢܬܐ ܕܝܗ، ܚܙܚ ܒܪܝܐ ܕܫܢܬܐ. ܐܡܪܐ ܐܢ ܐܬ ܚܙܬ ܓܘ ܕܐܗܐ ܣܘܪܓܕܐ ܘܡܘܝܕ ܠܘܟ ܚܕ ܗܕܟܐ ܪܘܟܒܐ ܚܕ ܡܢܕܝ ܦܫܝܛܐ ܠܕܫܢܬܐ، ܐܝܢܐ ܐܬܚ ܡܕܟܪܚ ܠܗ ܐܟܐ ܒܚܙܚ ܚܕܟܡܐ ܡܢܝܗܝ. ܐܡܪܐ ܠܦܘܬ ܐܝܬܘܬܐ ܕܒܣܢܕܬܐ ܥܠ ܐܝܬܘܬܐ ܕܙܩܘܪܐ ܡܢܝܐ ܓܘ ܝܥܝܬܐ ܡܨܚ ܕܫܢܚ ܠܗ ܐܢܝ ܝܥܝܬܐ، ܐܢܝ 12 ܣܗܡ̈ܐ ܕܝܥܝܬܐ ܓܘ ܬܪܝ ܟܢܘܫܝܬ̈ܐ. ܐܡܪܢ 12 ܣܗܡ̈ܐ ܐܝܬܠܢ، ܡܨܚ ܕܫܢܚ ܠܗ ܓܘ ܬܪܝ ܟܢܘܫܝܬ̈ܐ ܠܦܘܬ ܐܝܬܘܬܐ ܕܙܩܘܪܐ ܡܢܝܐ. ܐܢܝ ܕܐܝܬܠܗܘܢ ܙܩܘܪܐ ܡܢܝܐ ܟܐ ܩܪܚ ܠܗܘܢ ܝܥܝܬܐ ܡܢܝܐ، ܘܕܠܝܬ ܠܗܘܢ ܙܩܘܪܐ ܡܢܝܐ ܟܐ ܩܪܚ ܠܗܘܢ ܝܥܝܬܐ ܠܐ ܡܢܝܐ. ܡܫܪܚ ܠܗ ܒܕܐܢܝ ܦܫܝܛܐ ܕܝܠܗܝ، ܐܡܪܐ ܣܗܡܐ، ܬܠܬܐ ܣܗܡ̈ܐ ܕܝܥܝܬܐ ܝܠܗܝ ܠܐ ܡܢܝܐ، ܐܝܬܠܢ ܬܠܬܐ ܣܗܡ̈ܐ ܕܝܥܝܬܐ ܠܐ ܡܢܝܐ، ܐܢܝ ܩܨܕܢ ܣܦܝܩܐ ܝܠܗܝ ܝܢ ܣܢܝܩܐ ܝܠܗܝ ܡܢ ܙܩܘܪܐ ܡܢܝܐ، ܒܨܪܝ ܙܩܘܪܐ ܡܢܝܐ ܫܪܝܪܐ، ܘܡܢ ܥܩܪ̈ܐ ܘܫܩ̈ܐ ܘܛܪ̈ܦܐ ܗܪ ܗܕܟ. ܟܕ ܠܝܬ ܠܗܝ ܐܢܝ ܙܩܘܪܐ ܡܢܝܐ ܒܡܥܢܐ ܠܐ ܡܨܝ ܕܗܘܐ ܠܗ ܠܐ ܥܩܪ̈ܐ ܘܠܐ ܫܩ̈ܐ ܘܠܐ ܛܪ̈ܦܐ ܫܪܝܪ̈ܐ. ܐܗܐ ܐܡܪܢ ܬܠܬܐ ܟܢܘܫܝܬ̈ܐ ܡܢ ܝܥܝܬܐ ܠܐ ܡܢܝܐ ܐܝܬܠܢ، ܘܬܠܬܐ ܣܗܡ̈ܐ ܡܢ ܝܥܝܬܐ ܠܐ ܡܢܝܐ. ܐܝܢܐ ܝܥܝܬܐ ܡܢܝܐ، ܝܥܝܬܐ ܡܢܝܐ ܒܡܥܢܐ ܐܝܬܠܗ ܙܩܘܪܐ ܡܢܝܐ، ܐܡܪܐ ܦܠܓܝ ܠܬܪܝ ܟܢܘܫܝܬ̈ܐ. ܐܝܡܢ ܕܡܛܝܢ ܝܥܝܬܐ ܡܢܝܐ ܡܨܚ ܥܒܕܚ ܠܗ ܦܥܘܢܐ ܠܬܪܝ ܟܢܘܫܝܬ̈ܐ ܕܝܥܝܬܐ ܒܪܙܪܥܝܐ، ܝܥܝܬܐ ܒܪܙܪܥܝܐ ܘܝܥܝܬܐ ܠܐ ܒܪܙܪܥܝܐ. ܐܕܝܐ ܡܫܪܚ ܒܘܬ ܟܢܘܫܬܐ ܕܝܥܝܬܐ ܠܐ ܒܪܙܪܥܝܐ، ܐܢܝ ܕܠܐ ܡܦܪܝ ܒܪܙܪܥܐ، ܐܝܢܐ ܡܦܪܝ ܚܕ ܪܘܟܒܐ ܐܚܪܢܐ ܩܐ ܦܪܝܬܐ ܐܝܟ ܒܘܓܐ. ܐܡܪܐ ܚܒܫܝ ܥܠ ܣܪܚܣܝܬ̈ܐ ܘܥܠ ܬܠܬܐ ܣܗܡ̈ܐ ܐܚܪ̈ܢܐ ܐܣܝܪ̈ܐ ܒܣܪܚܣܝܬ̈ܐ. ܐܝܕܢ ܐܢܝ ܩܪܚ ܠܗܝ ܝܥܝܬܐ ܠܐ ܡܢܝܐ، ܠܐ ܒܪܙܪܥܝܐ، ܡܢܝܐ ܠܐ ܒܪܙܪܥܝܐ ܐܝܟ ܣܪܚܣܝܬ̈ܐ. ܐܝܟ ܣܪܚܣܝܬ̈ܐ ܝܠܗܝ ܐܢܝ ܝܥܝܬܐ. ܐܝܢܐ ܟܢܘܫܬܐ ܕܝܥܝܬܐ ܒܪܙܪܥܝܐ، ܐܢܝ ܕܡܦܪܝ ܒܪܙܪܥܐ ܩܐ ܥܕܢܐ ܕܦܪܝܬܐ، ܚܒܫܝ ܝܥܝܬܐ ܒܪܙܪܥܝܐ ܥܠ ܐܪܒܥܐ ܣܗܡ̈ܐ ܡܢ ܡܫܠܚܐ ܕܒܪܙܪܥܐ، ܡܫܠܚܐ ܕܒܪܙܪܥܐ، ܘܐܝܬܠܢ ܗܪ ܗܕܟ ܡܟܣܝܐ ܕܒܪܙܪܥܐ. ܝܥܝܬܐ ܒܪܙܪܥܝܐ ܐܝܬܠܗ ܬܪܝ ܟܢܘܫܝܬ̈ܐ. ܐܢ ܗܘܝ ܡܫܠܚܐ ܕܒܪܙܪܥܐ ܒܡܥܢܐ ܒܪܙܪܥܐ ܠܐ ܗܘܐ ܟܪܝܚܐ ܒܬ ܦܐܪܐ، ܚܕ ܡܢܕܝ ܕܢܛܪ ܠܗ، ܐܝܢܐ ܒܪܙܪܥܐ ܗܘܐ ܓܠܝܐ، ممكن ܚܙܬ ܠܗ. ܐܢܝ ܩܪܚ ܠܗܝ ܡܫܠܚܐ ܕܒܪܙܪܥܐ. ܘܐܢܝ ܕܚܒܫܝ ܥܠ ܐܝܠܢܐ ܕܨܢܘܒܪ ܘܡܦܪܝ ܒܪܙܪܥܐ ܕܠܝܬܢ ܓܘ ܦܐܪܐ. ܟܕ ܠܐ ܝܠܗ ܢܛܝܪܐ ܒܬ ܦܐܪܐ. ܘܚܒܫܝ ܐܦ ܝܥܝܬܐ ܒܪ ܙܪܥܝܐ ܥܠ ܚܕܟܡܐ ܡܢ ܟܣܝ̈ܐ ܕܒܪ ܙܪܥܐ. ܐܚܢܝ ܐܡܝܪܢ ܐܢ ܡܫܠܚܬ ܠܝܒܗ، ܚܕ ܝܥܢܝ ܚܕ ܢܛܪ ܠܒܪ ܙܪܥܐ، ܐܝܢܐ ܡܟܣܝ̈ܐ ܕܒܪ ܙܪܥܐ، ܐܢܝ ܗܪ ܗܕܟ ܟܐ ܩܪܚ ܠܗ ܒܫܡܐ ܕܝܥܝܬܐ ܒܒܝܐ، ܝܥܢܝ ܡܦܪܝ ܓܘܝܗܝ ܦܐܪ̈ܐ ܕܢܛܪܝ ܠܗ ܒܪ ܙܪܥܐ ܡܢܝܗܝ ܐܝܟ ܐܝܠܢܐ ܕܚܒܘܫ̈ܐ ܘܠܝܡܘܢ̈ܐ ܘܫܪܟܐ ܕܐܢܝ ܦܐܪ̈ܐ ܕܐܚܢܝ ܐܟܠܚ ܠܗ، ܟܐ ܚܙܐ ܕܒܪ ܙܪܥܐ ܟܐ ܗܘܐ ܢܛܝܪܐ ܒܘܬ ܦܐܪܐ. ܦܐܢܝ ܩܪܚ ܠܗ ܡܟܣܝ̈ܐ ܕܒܪ ܙܪܥܐ. ܐܢܝ ܕܠܐ ܗܘܝ ܢܛܝܪ̈ܐ ܒܘܬ ܦܐܪ̈ܐ، ܝܢ ܚܕ ܪܘܟܒܐ ܕܢܛܪܐ ܟܐ ܩܪܚ ܠܗ ܡܫܠܚܬ ܕܒܪ ܙܪܥܐ. ܗܪ ܗܕܟ ܡܨܚ ܡܙܝܕܚ ܐܢܝ ܕܐܝܬܠܗ، ܝܥܢܝ ܡܟܣܝ̈ܐ ܕܒܪ ܙܪܥܐ ܐܢ ܗܘܝ ܚܕܢܝܐ ܕܦܠܩܬܐ ܝܢ ܬܪܝܢܝܐ ܕܦܠܩܬܐ. ܐܢܝ ܕܝܗ ܒܐܬܚ ܓܘ ܦܪܩܬܐ ܕܐܗܐ ܣܗܡܐ ܒܚܙܚ ܠܗ ܐܢܝ ܬܪܝ، ܚܕܢܝܐ ܝܢ ܬܪܝܢܝܐ ܕܦܠܩܬܐ. ܐܢܐ ܚܕܟܡܐ ܡܢ ܕܐܢܝ ܟܢܘܫܝܬ̈ܐ ܕܡܕܟܘܪܐ ܝܠܗ ܠܢ، ܐܚܢܝ ܣܗܡܐ ܪܒܐ ܥܒܕܚ اعتماد ܥܠ ܕܐܝܐ ܕܫܢܬܐ ܕܒܪܐ ܠܗ ܐܟܐ ܘܐܢܝ ܥܒܕܚ ܠܗ، ܐܢܝ ܕܪܫܚ. ܗܕܝܐ ܚܙܙܝܬ̈ܐ. ܚܙܙܝܬ̈ܐ ܐܡܝܪܢ ܝܠܗ ܝܥܝܬܐ ܠܐ ܡܥܢܝܐ. ܠܐ ܡܥܢܝܐ بمعنى ܠܝܬ ܠܗ ܙܩܘܪܐ ܡܥܢܝܐ. ܘܟܕ ܠܝܬ ܠܗ ܙܩܘܪܐ ܡܥܢܝܐ ܒܚܙܬ ܝܗܘܝ ܙܥܘܪ̈ܐ، ܪܒܐ ܙܥܘܪ̈ܐ. ܡܛܐ ܪܡܘܬܝܗܝ ܥܝܕܐܝܬ ܡܢ 1 ܠ2 ܣܢܬܝܡ ܒܣ. ܗܠ ܗܕܟ ܙܥܘܪ̈ܐ ܝܗܘܝ ܟܕ ܠܝܬ ܠܗ ܙܩܘܪܐ ܡܥܢܝܐ ܠܐ ܡܨܝ ܕܪܝܡܝ ܪܒܐ. ܚܕ ܣܘܓܐ ܕܚܙܙܝܬ̈ܐ ܥܠ ܒܪܙܐ ܐܠܐ ܐܢܝ ܣܢܩܝ ܠܡܝܐ ܠܦܪܝܬܐ ܓܢܣܝܬܐ. ܠܡܐ ܩܕ ܦܪܝ ܓܢܣܐܝܬ، ܘܠܐ ܕܗܘ ܡܝܐ، ܡܛܠ ܟܘܪܬܐ ܓܢܣܝܐ ܕܟܪܝܐ، ܘܠܐ ܕܨܚܝ ܓܘ ܡܝܐ ܠܡܛܝ ܠܒܝܥܘܢܐ. ܩܕ ܡܛܝ ܟܘܪܬܐ ܓܢܣܝܐ ܕܟܪܝܐ، ܩܕ ܠܒܝܥܐ ܠܙܡ ܗܘ ܡܝܐ، ܕܡܨܝ ܨܚܝ ܥܒܪ ܕܝܗ ܡܛܝ ܠܒܝܥܘܢܐ. ܚܒܫܝ ܚܙܙܝܬ̈ܐ ܥܠ ܬܠܬܐ ܣܗܡ̈ܐ ܡܕܟܪܚ ܡܢܝܗܝ، ܣܗܡܐ ܕܚܙܙܐ. ܚܙܙܐ، ܣܗܡܐ ܕܚܙܙܐ طبعا ܐܝܐ ܟܢܘܫܬܐ ܝܠܗ، ܐܚܢܝ ܫܩܠܚ ܚܕ ܣܗܡܐ ܡܢܝܗܝ. ܐܡܪܚ ܚܙܙܐ ܗܘ ܕܝܠܗ ܬܘܪܨܐ ܝܠܗ ܓܘܫܡܐ ܕܚܙܙܐ ܡܢ ܬܪܝ ܣܗܡ̈ܐ، ܡܢ ܬܪܝ ܣܗܡ̈ܐ. ܣܗܡܐ ܡܫܝܓܝܐ ܕܡܘܬܛܪܦܝܐ، ܠܐ ܝܠܗ ܛܪܦܐ ܫܪܝܪܐ ܐܡܝܪܚ، ܠܝܬ ܠܗ ܛܪܦܐ ܫܪܝܪܐ، ܐܝܢܐ ܐܝܕܡܐ ܠܛܪܦܐ. ܘܣܗܡܐ ܒܘܓܝܐ ܕܡܘܬܫܩܝܐ. ܐܢܝ ܬܪܝ ܣܗܡ̈ܐ، ܡܫܝܓܝܐ ܘܣܗܡܐ ܒܘܓܝܐ، ܐܡܪܐ ܝܠܗ، ܝܠܗ ܕܡܝܐ ܠܛܪܦܐ ܝܢ ܫܩܐ. ܟܕ ܣܗܡܐ ܡܫܝܓܝܐ، ܣܗܡܐ ܡܫܝܓܝܐ ܕܝܠܗ ܕܡܘܬܛܪܦܝܐ، ܝܗܘܐ ܡܣܬܬܐ ܓܘ ܥܦܪܐ ܒܝܕ ܪܘܟܒܐ ܐܝܟ ܥܩܪܐ، ܝܥܢܝ ܠܐ ܝܠܗ ܥܩܪܐ ܫܪܝܪܐ، ܡܣܬܬܐ ܓܘ ܥܦܪܐ ܒܡܨܥܬ ܪܘܟܒܐ ܥܩܪܝܐ، ܕܡܘܬܥܩܪܐ ܝܗܘܝ، ܘܒܨܪܝ ܠܙܩܘܪܐ ܡܥܢܝܐ، ܐܠܐ ܡܝܨܝ ܡܝܐ ܘܗܘܠܐ ܬܘܪܣܝܐ ܠܐ ܗܕܡܝܐ ܐܝܟ ܥܩܪܐ. ܐܝܢܐ ܠܝܬ ܠܗ ܙܩܘܪܐ ܡܥܢܝܐ، ܦܡܢ ܗܕܟ ܠܐ ܝܠܗ ܥܩܪܐ ܫܪܝܪܐ. ܘܣܗܡܐ ܒܘܓܝܐ ܝܗܘܐ ܡܣܬܬܐ ܒܣܗܡܐ ܡܫܝܓܝܐ ܘܣܢܕ ܥܠܗ، ܝܗܘܐ ܪܘܝܐ ܥܠ ܕܐܘܐ ܣܗܡܐ ܡܫܝܓܝܐ ܘܪܘܐ ܥܠܗ. ܕܝܗ ܣܗܡܐ ܛܪܦܝܐ ܕܚܙܝܐ ܝܠܗ ܣܗܡܐ ܬܚܬܝܐ. ܘܣܗܡܐ ܒܘܓܝܐ، ܗܘ ܕܝܠܗ ܕܡܘܬܫܩܝܐ، ܝܗܘܐ ܣܢܝܕܐ ܥܠ ܕܐܢܝ ܛܪܦܐ. ܡܛܦܣܢ ܚܙܙܐ ܐܬܫܐ ܩܕܡܝܐ ܦܩܘܕܐ، ܝܥܢܝ ܡܢ ܒܪܝܐ ܚܝܐ ܗܕܝܐ، ܐܢܝ ܕܚܝܝ ܓܘ ܦܢܝܬܐ ܓܪܝܕܐ، ܝܥܢܝ ܒܪܝܐ ܚܝܐ ܗܕܝܐ ܘܚ ܫܩܝܠܐ ܓܘ ܣܕܪܐ ܪܒܝܥܝܐ. ܘܐܝܬ ܠܗ ܓܪܐ ܐܢܢܩܝܐ ܓܘ ܟܪܘܟܝܐ ܡܚܕܘܪܝܐ، ܡܝ ܥܒܕܝ ܒܪܝܐ ܚܝܐ ܗܕܝܐ ܐܢ ܬܚܪܬ ܓܘ ܥܩܒܬܐ، ܐܡܪܘ ܠܢ ܓܘ ܥܩܒܬܐ ܐܝܡܢ ܕܒܪܝܐ ܬܪܨܬ ܚܕ ܐܬܪܐ ܡܚܕܘܪܝܐ ܚܕܬܐ، ܠܙܡ ܩܕܡܝܐ ܒܪܝܐ ܚܝܐ ܗܕܝܐ ܡܫܪܝ، ܣܒܒ ܐܢܝ ܙܥܘܪ̈ܐ ܝܗܘܝ ܘܡܣܘܪܗܒܐ ܕܦܪܝ ܘܡܦܪܝ ܗܘܠܐ ܗܕܡܝܐ ܩܐ ܥܦܪܐ، ܡܙܝܕܝ ܡܢ ܡܘܬܪܢܘܬܐ ܩܐ ܥܦܪܐ. ܗܕܟܐ ܐܡܪܐ ܐܝܬ ܠܗ ܓܪܐ ܐܢܢܩܝܐ ܓܘ ܟܪܘܟܝܐ ܡܚܕܘܪܝܐ، ܣܒܒ ܫܘܬܦܝ ܓܘ ܬܪܨܬܐ ܕܛܒܩܐ ܡܢ ܥܦܪܐ ܥܬܝܪܐ ܒܗܘܠܐ ܗܕܡܝܐ ܘܗܘܠܐ ܠܐ ܗܕܡܝܐ، ܘܡܘܡܟܢ ܠܝܥܝܬ̈ܐ ܐܚܪ̈ܢܐ ܕܪܘܝ ܥܠܝܗܝ. ܡܟܠܝ ܚܙܙܝܬ̈ܐ ܗܪ ܗܕܟ ܓܪܒܬܐ ܕܥܦܪܐ ܒܡܟܣܝܬܐ ܫܛܚܐ ܕܥܦܪܐ ܘܡܝܨܬܐ ܕܡܝܐ. ܗܕܟܐ ܡܨܝ ܐܢܝ ܡܘܬܪܢܝ ܩܐ ܐܬܪܐ ܚܕܬܐ بالأخص، ܩܕ ܡܬܪܨܝ ܥܦܪܐ ܗܘܐ ܥܬܝܪܐ ܒܗܘܠܐ ܗܕܡܝܐ. ܐܡܪܐ ܡܢ ܚܙܙܐ ܐܝܬܠܢ ܐܗܐ ܐܬܫܐ ܩܪܚ ܠܗ ܣܦܓܢܐ. ܐܕܫܐ ܕsphagnum، ܝܥܢܝ ܩܪܚ ܠܗ ܒܫܟܪܐ ܕܒܝܬܐ. ܫܟܪܐ ܕܒܝܬܐ ܝܠܗ ܓܢܣܐ ܚܙܙܝܐ ܕܒܪܝܐ ܡܒܪܙܬܗ، ܡܦܠܚܬܗ ܐܝܟ ܝܩܕܐ. ܦܐܫ ܡܒܘܪܙܐ، ܩܕ ܦܐܫ ܡܘܦܠܚܐ ܐܝܟ ܝܩܕܐ. ܐܦ ܗܕܟ ܦܐܫ ܡܘܦܪܐ، ܡܦܪܝ ܡܢܗ ܚܡܘܨ̈ܐ، ܗܪ ܗܕܟ ܡܦܪܐ ܡܪܐ ܚܡܘܨ̈ܐ ܕܡܫܠܐ ܠܫܪܝܬܐ، ܡܟܠܐ ܠܗ ܫܪܝܬܐ، ܡܒܨܪ ܡܢ ܣܘܪܗܒܐ ܕܫܪܝܬܐ. ܘܦܐܫ ܦܪܝܫܐ sphagnum ܒܡܨܝܬܗ ܥܠ ܡܝܣܬܐ ܕܡܝܐ ܘܩܦܣܬܗ، ܝܢ ܢܛܪܬܗ، ܝܢ ܚܡܝܬܗ. ܐܝܡܢ ܕܡܝܨܝ ܡܝܐ ܦܝܫܝ ܡܝܐ ܓܘ ܕܐܢܐ sphagnum. ܠܗܕܐ ܦܐܫ ܡܘܙܝܕܐ ܥܠ ܥܦܪܐ ܕܓܢܬ̈ܐ ܕܒܝܬܘܬ̈ܐ ܙܓܘܓܝܬܢܝ̈ܐ، ܝܢ ܕܘܟܢ̈ܐ ܕܐܢܫ̈ܐ ܙܪܥܐ ܒܗܘܐ، ܒܚܙܝܬ ܗܘܐ ܠܗ ܐܝܬ ܚܕ ܥܦܪܐ ܕܚܕ ܟܘܡܐ، ܗܘ ܥܦܪܐ ܝܗܘܐ ܡܢ sphagnum ܡܘܙܝܕܐ ܐܠܗ، ܟܕ ܫܒܩ ܠܗ ܗܘ ܥܦܪܐ ܗܘܐ ܐܡܝܢܐܝܬ ܪܛܝܒ. ܐܦ ܦܐܫ ܡܘܦܠܚܐ ܓܘ ܡܛܝܒܬܐ ܕܒܨܠܐ ܕܗܒܘܐ ܘܗܪ ܗܕܟ ܡܛܝܒܐ ܠܡܦܩܢܘܬܐ. ܐܚܢܝ ܐܝܡܢ ܕܐܢܫܐ ܐܙܠ ܚܕ مزرعة ܫܩܠ ܠܗ ܚܕ ܫܬܠܐ، ܒܚܙܝܬ ܗܘܐ ܡܘܬܒ ܠܗ ܓܘ ܚܕ علبة، ܐܗܐ علبة ܒܚܙܝܬ ܥܦܪܗ ܝܠܗ ܕܡܝܐ ܠܟܘܡܐ ܗܕܟܐ، ܡܢ ܥܠܬܐ ܕܚܒܫܬܗ ܥܠ ܕܐܢܐ sphagnum ܗܘ ܕܫܒܩ ܕܡܪܘܝ ܠܐܢܐ ܫܬܠܐ، ܡܛܝܒܐ ܩܐ ܡܦܩܢܘܬܐ. ܐܗܐ ܣܗܡܐ ܕܝܥܝܬܐ ܠܐ ܡܥܢܝܐ ܡܘܕܟܪܢ ܡܢܗ ܚܙܙܝܬܐ. ܐܝܢܐ ܐܢ ܐܬܚ ܚܙܚ ܝܥܝܬܐ ܡܥܢܝܐ، ܒܡܥܢܐ ܐܝܬܠܗ ܣܩܘܪܐ ܡܥܢܝܐ، ܘܐܝܬܠܗ ܐܢܝ ܗܕܡ̈ܐ ܕܡܘܕܟܪܢ. ܐܬܚ ܚܙܚ ܓܘܗ ܡܪܐ ܚܒܫܝ ܐܢܐ ܣܩܘܪ̈ܐ، ܐܢܐ ܝܥܝܬܐ ܡܥܢܝܐ ܥܠ ܣܩܘܪ̈ܐ ܡܫܢܝܢ̈ܐ ܡܘܒܠܢ̈ܐ ܕܝܠܢܝ̈ܐ، ܟܐ ܩܪܚ ܠܗ ܐܢܐ ܣܩܘܪ̈ܐ ܡܥܢܝܐ ܒܫܡܐ ܕܙܩܘܪܐ ܕܩܝܣܝܐ، ܙܩܘܪܐ ܕܟܘܬܝܢܝܬܐ. ܙܩܘܪܐ ܩܝܣܝܐ ܗܘ ܕܡܫܢ ܡܝܐ، ܘܟܘܬܝܢܝܬܐ ܫܟܪܝܬܐ ܡܕܝܘܐ. ܐܢܐ ܒܐܬܚ ܡܕܟܪܚ ܠܗܝ ܟܠ ܚܒܫܬܐ ܕܝܕܚ ܝܗܒܝ. ܐܢܝ ܕܡܫܢܝ ܡܝܐ ܘܗܘܠ ܡܕܝܘܐ ܡܢ ܡܢܬܐ ܠܡܢܬܐ ܓܘ ܝܥܝܬܐ. ܗܪ ܗܕܟ، ممكن ܠܝܥܝܬܐ ܡܥܢܝܐ ܕܪܘܝ ܠܡܛܝ ܠܥܓܪ̈ܐ، ܦܝܕܐ ܥܓܪ̈ܐ ܕܝܥܝܬܐ ܠܐ ܡܥܢܝܐ. ܐܡܪܢ ܝܥܝܬܐ ܠܐ ܡܥܢܝܐ 1 ܠ2 ܣܢܬܝܡܬܪ̈ܐ ܡܛܠ ܠܝܬ ܠܗ ܙܩܘܪܐ ܡܥܢܝܐ، ܒܣ ܐܢܐ ܐܝܬ ܠܗ، ܦܡ ܗܕܟ ܒܪܘܝ ܠܡܬܚܐ، ܝܥܢܝ ܠܝܘܪܟܐ ܕ100 ܕܡܬܪ̈ܐ. ܘܚܝܝ ܓܘ ܡܢܝܢܐ ܒܘܫ ܓܘܪܐ ܡܢ ܐܕܫ̈ܐ ܡܚܕܘܪ̈ܝܐ ܕܚܝܝ ܓܘܗ ܝܥܝܬܐ ܠܐ ܡܥܢܝܐ. ܝܥܢܝ ܠܐ ܝܠܗ ܒܣ ܒܨܝܪܐ ܓܘ ܚܕܟܡܐ ܕܘܟܢ̈ܐ ܕܝܠܢܝ̈ܐ ܘܚܕܟܡܐ ܐܝܟܢܝܘܬ̈ܐ ܥܝܩ̈ܐ، ܠܐ. ܐܢܐ ܝܥܝܬܐ ܡܥܢܝܐ ܒܚܙܝܬ ܦܪܝܣܐ ܥܠ ܫܛܚܐ ܕܐܪܥܐ ܓܘ ܕܘܟܢ̈ܐ ܪܒܐ ܡܫܚܠܦ̈ܐ. ܡܪܝ ܫܩܐ ܚܝܠܢܐ ܠܝܥܝܬܐ ܡܥܢܝܐ ܥܠ ܪܘܝܬܐ ܗܠ ܕܡܛܝ ܠܝܘܪܟܐ ܓܘܪܐ ܒ100 ܕܡܬܪ̈ܐ. ܥܠܝ ܒܝܗ ܠܝܥܝܬܐ ܐܚܪܢܐ، ܘܥܒܕܝ ܠܗ ܡܢ ܩܒܠܬܐ ܕܟܘܝܠܐ ܡܢ ܒܗܪܐ ܕܫܡܫܐ ܒܘܫ ܪܒܐ ܡܢ ܡܐ ܕܫܩܠܝ ܠܗ ܝܥܝܬܐ ܟܪܝܐ. ܟܡܐ ܕܚܕ ܝܥܝܬܐ ܪܝܡܐ ܒܘܫ ܪܒܐ ܡܛܝܐ ܠܫܡܫܐ ܒܘܫ ܡܢ ܚܕ ܝܥܝܬܐ ܐܚܪܬܐ ܟܪܝܬܐ، ܟܕ ܐܝ ܝܥܝܬܐ ܪܡܢܬܐ ܒܬ ܫܩܠܬܐ ܣܗܡܐ ܪܒܐ ܡܢ ܫܡܫܐ، ܘܒܨܘܪܐ ܡܐ ܕܦܝܕ ܡܢܗ ܩܐ ܝܥܝܬܐ ܟܪܝܐ. ܦܠܓܝ ܝܥܝܬܐ ܡܥܢܝܐ ܐܡܪܢ ܠܬܪܝ ܟܢܘܫܝܬ̈ܐ، ܐܢ ܗܘܝ ܒܪܙܪܥܝܐ ܝܢ ܠܐ ܒܪܙܪܥܝܐ. ܒܪܙܪܥܝܐ ܕܡܦܪܝ ܒܪܙܪܥܝܐ ܘܠܐ ܒܪܙܪܥܝܐ ܕܡܦܪܝ ܒܘܓܐ. ܐܬܚ ܠܝܥܝܬܐ ܠܐ ܒܪܙܪܥܝܐ، ܐܝܟ ܚܕ ܟܢܘܫܬܐ ܒܘܫ ܙܥܘܪܬܐ ܡܢ ܝܥܝܬܐ ܒܪܙܪܥܝܐ. ܡܪܐ ܝܥܝܬܐ ܡܥܢܝܐ ܠܐ ܒܪܙܪܥܝܐ ܣܦܝܩܐ ܝܠܗ ܡܢ ܒܪܙܪܥܝܐ، ܠܝܬ ܠܗ ܒܪܙܪܥܝܐ. ܐܝܢܐ ܚܠܦ ܡܢ ܐܗܐ ܟܐ ܡܦܪܝ ܠܒܘܓܐ، ܒܘܓܐ ܚܠܦ ܡܢ ܒܪܙܪܥܝܐ. ܘܡܛܦܣܢܝ ܢܘܬܐ ܡܦܪܝܢܐ ܡܙܝܥܢܐ، ܐܢܝ ܒܘܓܐ ܝܠܗܝ، ܐܢܝ ܢܘܬܐ ܡܦܪܝܢܐ ܡܙܝܥܢܐ ܚܠܦ ܡܢ ܒܪܙܪܥܝܐ. ܘܚܒܫܝ ܐܢܝ ܝܥܝܬܐ ܥܠ ܐܪܒܥܐ ܣܗܡ̈ܐ، ܡܕܟܪܚ ܡܢܝܗܝ ܣܗܡܐ ܕܣܪܚܣܝܬܐ. ܣܗܡܐ ܕܣܪܚܣܝܬܐ، ܛܦܣܢܝ ܟܢܘܫܬܐ ܙܢܢܝܬܐ ܡܢ ܝܥܝܬܐ ܡܥܢܝܐ ܠܐ ܒܪܙܪܥܝܐ، ܘܚܕܟܡܐ ܡܢܝܗܝ ܝܠܗ ܝܥܝܬܐ ܛܒܝܥܐ ܝܢ ܛܦܝܐ ܝܢ ܕܝܗܒܝ ܥܠ ܫܛܚܐ ܕܡܝܐ. ܡܬܚܐ ܪܡܘܬܐ ܕܣܪܚܣܝܬܐ، ܡܐ ܒܝܢ ܒܘܫ ܒܨܘܪܐ ܡܢ 1 ܣܢܬܝܡ ܠ25 ܡܬܪ̈ܐ. 25 ܡܬܪ̈ܐ، ܐܝܐ ܪܡܘܬܐ ܕܝܗ ܡܢ 1 ܠ25 ܣܢܬܝܡܬܪ̈ܐ، ܝܢ ܡܬܪ̈ܐ. ܛܘܦܣܐ ܐܝܬܠܢ ܚܕ ܫܩܠܚ ܡܢ ܣܪܚܣܝܬ̈ܐ ܐܝܠܢܝ̈ܐ، ܚܕ ܛܘܦܣܐ ܥܠܝܗܝ. ܐܝܬܠܢ ܣܪܚܣܝܬ̈ܐ ܐܝܠܢܝ̈ܐ ܕܡܒܝܘܢܐ ܝܠܗ ܓܘ ܕܐܗܐ ܐܣܟܝܡܐ، ܘܣܘܓܐ ܕܐܢܝ ܣܪܚܣܝܬ̈ܐ ܐܝܠܢܝ̈ܐ ܐܝܬܠܗܘܢ ܚܕ ܫܩܐ ܕܪܒܐ ܬܚܘܬ ܥܦܪܐ ܘܕܩܪܚ ܠܗ ܒrhizome. Rhizome ܩܪܚ ܠܗ ܐܗܐ ܫܩܐ ܕܝܠܗ ܪܘܝܐ ܬܚܘܬ ܥܦܪܐ، ܝܥܢܝ ܫܩܐ ܪܚܘܫܐ ܝܠܗ. ܦܝܫܝ ܡܘܦܠܚܐ ܪܝܙܘܡܐ ܪܘܠܝܐ ܠܚܕܟܡܐ ܣܪܚܣܝܬ̈ܐ ܒܐܣܟܝܡܐ ܦܪܝܣܐ، ܐܝܟ ܡܨܥܐ ܠܙܪܥܬܐ ܕܣܟܠܒܝܬ̈ܐ. ܣܟܠܒܝܬ̈ܐ ܐܢܝ استفهامات ܝܠܗ ܐܟܐ، ܝܠܗܝ orchids ܝܢ ܣܟܠܒܝܬ̈ܐ ܘܡܪܘܝܬܝܗܝ. طبعا ܐܢܝ ܣܟܠܒܝܬ̈ܐ ܝܠܗ ܚܕܟܡܐ ܗܒܘܐ ܪܒܐ ܦܪܝܫܐ. ܘܣܪܚܣܝܬ̈ܐ ܐܝܬܠܗܝ ܛܪ̈ܦܐ ܡܛܝܐ، ܩܪܚ ܠܗܝ ܛܪ̈ܦܐ ܣܪܚܣܝ̈ܐ، ܛܥܢܝ ܠܓܒܐ ܬܚܬܝܐ ܕܐܘܐ ܛܪܦܐ ܨܡܕܐ ܒܘܓܝܐ ܕܬܡܐ ܕܪܘܝ ܒܘܓܐ. ܐܝܬܠܘܟ ܫܛܚܐ ܥܠܝܐ ܕܛܪܦܐ ܘܫܛܚܐ ܬܚܬܝܐ. ܓܘ ܫܛܚܐ ܬܚܬܝܐ ܒܚܙܚ ܬܡܐ ܐܝܬܠܢ ܝܥܝܬ̈ܐ ܣܪܚܣܝ̈ܐ. ܐܝܟ ܕܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ، ܐܝܬܠܘܟ ܛܪܦܐ تقريبا ܡܕܡܘܝܐ ܝܠܗ ܠܐܝܠܢܐ ܕܩܙܒܐ، ܘܣܗܡܐ ܥܠܝܐ ܫܒܘܩ ܠܗ، ܐܝܢܐ ܣܗܡܐ ܬܚܬܝܐ ܡܢܝܗܝ، ܠܗܘ ܓܒܐ ܬܚܬܝܐ ܬܡܐ ܐܝܬܠܢ ܨܡܕܐ ܒܘܓܝܐ، ܕܦܝܫܝ ܡܘܦܪܐ ܓܘܝܗܝ ܒܘܓܐ، ܐܝܟ ܡܨܥܐ ܕܢܘܬܐ ܡܦܪܝܢܐ ܡܙܝܥܢܐ ܠܢ. ܗܕܝܐ ܡܛܐ ܠܢ ܠܝܥܝܬ̈ܐ ܡܢܝ̈ܐ ܘܒܪܙܪܥܝ̈ܐ. ܝܢ ܐܢܝ ܕܡܩܪܚ ܠܢ ܐܡܪܢ ܝܠܗܝ ܗܒܘܝ̈ܐ. ܝܥܝܬ̈ܐ ܡܢܝ̈ܐ ܒܪܙܪܥܝ̈ܐ ܡܪܐ، ܡܢܬܐ ܡܦܪܝܢܐ ܡܙܝܥܢܐ ܠܝܥܝܬ̈ܐ ܒܪܙܪܥܝ̈ܐ ܝܠܗ ܒܪܙܪܥܐ ܕܣܓܝܐ ܕܟܘܪܬܐ. ܒܪܙܪܥܐ ܣܓܝܐ ܕܟܘܪܬܐ. ܥܕܢܐ ܕܗܘܝ ܐܟܢܘܬܐ ܠܚܝܡܐ ܩܪܘܝܬܐ، ܒܪܝܐ ܝܥܝܬܐ، ܡܨܚ ܐܡܪܚ ܐܟܐ بدل ܪܘܝܬܐ، ܣܒܒ ܪܘܝܬܐ ܦܪܝܫܬܐ ܝܠܗ ܒܘܬ نمو ܕܚܕܟܡܐ ܒܪܝܐ ܚܝ̈ܐ. ܐܟܐ ܝܥܝܬܐ ܝܥܢܝ إنبات ܝܠܗ ܒܪܝܐ ܠܢ ܕܒܪܙܪܥܐ، ܟܕ ܥܘܠܐ ܡܫܪܐ ܒܪܘܝܬܐ، ܗܠ ܕܦܐܫ ܝܥܝܬܐ ܙܥܘܪܬܐ ܕܩܪܚ ܠܗ ܫܬܠܐ. ܐܝܡܢ ܕܝܠܗ ܒܪܙܪܥܐ ܪܘܝܐ، ܡܫܪܘܝܐ ܒܪܘܝܐ، ܗܘ ܩܪܚ ܠܗ ܒܝܥܝܬܐ. ܗܠ ܐܝܓܗ ܕܦܐܫ ܚܕ ܫܬܠܐ ܙܥܘܪܐ، ܐܝܐ ܝܠܗ ܩܨܕܢ ܡܢ ܕܐܝܐ ܝܥܝܬܐ. ܐܝܬ ܬܪܝ ܟܢܘܫܝܬ̈ܐ ܪ̈ܫܝܐ ܓܘ ܝܥܝܬ̈ܐ ܒܪܙܪܥܝ̈ܐ، ܕܝܠܗܝ ܡܫܠܚܐ ܕܒܪܙܪܥܐ ܘܡܟܣܝܐ ܕܒܪܙܪܥܐ. ܐܚܢܢ ܩܡܝܐ ܓܘ ܐܕܫܢܬܐ ܝܘܚ ܡܘܕܟܪܐ ܠܗ. ܡܦܪܝ ܡܫܠܚܐ ܕܒܪܙܪܥܐ، ܒܪܙܪܥܐ ܥܝܕܝܐ ܕܠܝܬ ܓܘ ܦܐܪܐ ܕܢܛܪܝ ܠܗܝ. ܕܠܝܬ ܓܘ ܦܐܪܐ ܕܚܡܝ ܠܗܝ. ܐܢܝ ܕܩܪܚ ܠܗܝ ܡܫܠܚܐ ܕܒܪܙܪܥܐ. ܐܝܬ ܠܗܝ ܒܪܙܪܥܐ ܒܣ ܠܐ ܝܠܗ ܓܘ ܦܐܪܐ. ܘܣܘܓܐ ܕܡܫܠܚܐ ܕܒܪܙܪܥܐ ܟܐ ܡܦܪܝ، ܐܡܪ ܠܢ ܣܘܓܐ ܕܡܫܠܚܐ ܕܒܪܙܪܥܐ ܝܠܗ ܝܥܝܬܐ ܐܡܝܢܐ ܕܝܘܪܩܢܐ، ܕܛܥܢܝ ܒܪܙܪܥܐ ܓܘ ܢܘܪ̈ܢܝܐ ܝܢ ܚܪܝܛܐ. ܝܠܗ ܝܥܝܬܐ ܐܡܝܢܐ ܕܝܘܪܩܢܐ بمعنى ܛܪ̈ܦܐ ܠܐ ܢܛܪܝ، ܗܪ ܗܝܘܝ ܝܪܘܩܐ. ܘܐܢܝ ܕܗܘܐ ܠܗܝ ܒܪܙܪܥܐ ܕܝܗܘܝ ܓܘ ܚܪܝܛܐ ܐܝܟ ܨܢܘܒܪ̈ܝܬܐ، ܒܬ ܡܘܕܟܪܚ ܠܗܝ، ܚܙܬ ܨܢܘܒܪ ܝܗܘܐ ܓܘܝܗܝ، ܓܘ ܕܐܢܝ ܚܕ ܚܪܝܛܐ، ܓܘܝܗܝ ܗܘܐ ܒܪܙܪܥܐ. ܐܠܐ ܡܟܣܝ ܕܒܪܙܪܥܐ، ܟܣܝ ܕܒܪܙܪܥܐ، ܐܡܪܚ ܠܗܝ، ܐܢܝ ܕܗܐ ܡܦܪܝ ܒܪܙܪܥܐ ܗܘܝ ܓܘ ܕܦܐܪܐ، ܐܟܐ ܐܢܐ ܥܒܕܚ ܠܗ مقارنة ܡܢ ܕܐܢܝ ܐܡܪܢ ܠܝܬ ܓܘ ܕܦܐܪܐ، ܐܟܐ ܐܝܬ ܡܢܝܗܝ ܓܘ ܦܐܪܐ. ܘܡܙܝܕܚ ܐܡܪܚ ܛܪ̈ܦܝܗܝ ܠܐ ܗܘܝ ܥܝܕܐܝܬ ܐܡܝܢܐ ܕܝܘܪܩܢܐ، ܐܝܟ ܝܥܝܬܐ ܡܫܠܚܐ ܕܒܪܙܪܥܐ. ܐܝܢܐ ܛܪ̈ܦܝܗܝ ܢܛܪܝ. ܘܦܝܫܝ ܩܪܝܐ ܗܪ ܗܕܟ ܒܫܡܐ ܕܝܥܝܬܐ ܗܒܘܝܐ. ܡܫܡܗܐ ܒܫܡܐ ܕܝܥܝܬܐ ܗܒܘܝܐ، ܕܚܒܫܝ، ܡܪܐ ܐܟܐ مقارنة ܦܪܩܐ ܝܠܗ، ܡܪܐ ܚܒܫܝ ܝܥܝܬܐ ܡܫܠܚܐ ܕܒܪܙܪܥܐ ܥܠ ܐܪܒܥܐ ܣܗܡ̈ܐ، ܡܕܟܪܚ ܡܢܝܗܝ ܣܗܡܐ ܕܚܪܝܛܝܬܐ. ܚܪܝܛܝܬܐ ܝܢ ܨܢܘܒܪܝܬܐ ܙܐ ܡܨܚ ܡܦܠܚܚ ܠܗ ܐܗܐ ܡܫܡܗܘܬܐ. ܣܗܡܐ ܕܚܪܝܛܝܬ̈ܐ، ܚܒܫܝ ܣܗܡܐ ܕܚܪܝܛܝܬ̈ܐ ܥܠ ܨܢܘܒܪ̈ܝܬܐ ܘܡܢܝܗܝ ܐܝܠܢܐ ܕܨܢܘܒܪ ܘܐܪܙܐ ܘܕܦܪܢܐ، ܘܝܠܗܝ ܡܫܠܚܐ ܕܒܪ ܙܪܥܐ، ܘܡܛܦܣܢܝ ܚܪܝܛܝܬ̈ܐ ܡܒܘܥܐ ܝܨܝܦܐ ܪܒܐ ܠܩܝܣܐ ܘܘܪܩܐ ܘܬܘܪܒܢܬܝܢ ܘܐܝܠܢܐ ܕܒܝܬ ܝܠܕܐ. ܗܕ ܐܝܠܢܐ ܕChristmas ܐܚܢܝ ܣܗܡܐ ܪܒܐ ܡܦܠܚܚ ܠܗ، ܫܩܠܚ ܐܢܝ ܨܢܘܒܪ̈ܝܬܐ ܘܡܙܝܢܚ ܠܗ ܩܕ ܦܝܫܝ ܐܝܟ ܐܝܠܢܐ ܕܒܝܬ ܝܠܕܐ. ܓܘ ܨܘܓܐ ܕܐܕܫ̈ܐ ܕܨܢܘܒܪ̈ܝܬܐ ܐܝܬܠܗܝ ܛܪ̈ܦܐ، ܬܪܝ ܐܕܫ̈ܐ ܝܠܗܝ، ܐܢ ܗܘܝ ܛܪ̈ܦܐ ܡܚܛܝ̈ܐ ܝܢ ܥܟܘܒܝ̈ܐ ܕܐܣܟܝܡܐ. ܡܚܛܝ̈ܐ ܝܥܢܝ إبرية، ܘܥܟܘܒܝ̈ܐ حر شفية ܐܝܟ ܓܠܕܐ ܕܢܘܢܐ ܕܚܙܝܬ ܐܝܬ أجزاء ܕܚܕ ܙܥܘܪܐ ܟܪܝܐ ܡܢܝܗܝ، ܐܢܝ ܩܪܚ ܠܗ حر شفية. ܐܟܐ ܒܚܙܚ ܠܗ ܓܘ ܐܣܟܝܡܐ ܕܐܬܐ ܘܐܡܪܐ ܛܥܢܝ ܨܢܘܒܪ̈ܝܬܐ ܥܝܕܐܝܬ، ܚܪܝܛܐ ܢܩܒܝܐ ܘܚܪܝܛܐ ܕܟܪܝܐ، ܚܪܝܛܐ ܢܩܒܝܐ ܘܚܪܝܛܐ ܕܟܪܝܐ، ܚܪܪܝ ܚܪܝܛܐ ܕܟܪܝܐ ܠܕܩܐ ܕܛܘܥܡܐ، ܝܢ ܒܪ ܙܪܥܐ ܕܛܘܥܡܐ ܐܡܪܚ ܠܗ ܐܚܢܝ، ܫܩܠܚ ܠܗ ܕܩܐ ܕܛܘܥܡܐ، ܗܝ ܕܥܒܪܝ ܓܘ ܚܪܝܛܐ ܢܩܒܝܐ، ܘܝܠܗ ܒܘܫ ܓܘܪܐ ܕܥܓܪܐ، ܘܓܘܗ ܐܝܬܢ ܒܝܥܘܢ̈ܐ ܠܐ ܡܒܘܥܠܐ ܘܬܡܐ ܒܪܐ ܒܘܥܠܐ، ܐܝܡܢ ܕܡܛܝ ܕܩܐ ܕܛܘܥܡܐ ܠܚܪܝܛܐ ܢܩܒܝܐ ܘܒܪܝܐ ܒܥܠܬܐ. ܚܘܪ ܓܘ ܪܘܫܡܐ ܐܟܐ ܡܚܙܘܝܐ ܠܢ ܐܢܝ، ܐܝܬܠܘܟ مثلا ܫܩܠܚ ܐܟܐ ܐܡܪܚ ܛܪܦܐ ܡܚܛܝܐ ܝܠܗ، ܝܢ ܛܪܦܐ ܡܚܛܝܐ ܙܥܘܪܐ، ܘܐܝܬܠܢ ܚܕܟܡܐ ܐܕܫ̈ܐ ܐܚܪ̈ܢܐ ܝܗܒܐ ܝܠܗ ܛܪܦܐ ܥܟܘܒܝܐ، ܠܐ ܐܝܟ ܕܐܢܝ ܛܪܦܐ ܡܚܛܝܐ. ܐܝܢܐ ܚܪܝܛܐ ܐܝܬܠܢ ܚܪܝܛܐ ܕܟܪܝܐ ܙܥܘܪܐ ܘܚܪܝܛܐ ܢܩܒܝܐ ܓܘܪܐ. ܓܘ ܚܪܝܛܐ ܕܟܪܝܐ ܐܢܝ ܫܥܘܬܐ ܚܙܝܬ ܝܗܘܐ ܕܚܕ ܐܝܟ ܚܕ ܬܘܣ ܡܢ ܕܩܬܬ̈ܐ ܪܒܐ ܙܥܘܪ̈ܐ، ܐܢܝ ܝܠܗ ܕܩܐ ܕܛܘܥܡܐ، ܐܝܡܢ ܕܢܦܠܝ ܕܚܙܝܐ ܝܠܗ ܒܘܫ ܥܠܝܐ ܝܠܗ ܡܢ ܕܐܢܝ ܚܪܝܛܐ ܢܩܒܝܐ، ܟܕ ܢܦܠܝ ܥܠ ܕܐܢܝ ܚܪܝܛܐ ܢܩܒܝܐ ܘܐܢܝ ܗܘܝ ܦܬܝܚܐ ܠܥܠܠ، ܩܕ ܠܩܛܝ ܠܐܢܝ ܕܩܐ ܕܛܘܥܡܐ، ܘܥܒܪܝ ܓܘ ܕܚܪܝܛܐ ܢܩܒܝܐ ܬܡܐ ܕܐܝܬ ܒܝܥܬܐ ܘܒܪܝܐ ܒܘܥܠܐ. ܐܗܐ ܢܣܒܬ ܝܥܝܬܐ ܨܢܘܒܪܝܐ. ܐܝܢܐ ܣܗܡܐ ܕܝܥܝܬܐ ܗܒܘܝܐ ܐܡܪܚ ܝܠܗ ܣܗܡܐ ܒܘܫ ܓܘܪܐ ܕܝܥܝܬܐ، ܘܝܥܝܬܐ ܝܠܗ ܡܟܣܝܐ ܕܒܪ ܙܪܥܐ ܘܦܪܝܫܐ ܝܠܗ ܒܗܒܘ̈ܐ ܘܦܐܪ̈ܐ. ܝܥܢܝ ܐܢܝ ܝܠܗ ܕܗܘܐ ܠܗܝ ܗܒܘ̈ܐ ܘܦܐܪ̈ܐ. ܠܐ ܐܝܟ ܝܥܝܬܐ ܐܚܪܢܐ ܟܠܝܗܝ ܕܫܩܝܠ ܠܗܝ، ܠܝܬ ܠܗܘܢ ܠܐ ܗܒܘ̈ܐ ܘܠܐ ܦܐܪ̈ܐ. ܐܝܡܢ ܕܡܛܐ ܠܢ ܗܒܘ̈ܐ ܘܦܐܪ̈ܐ ܚܙܐ ܠܢ ܒܐܡܪܚ ܠܗ ܐܢܝ ܝܠܗ ܝܥܝܬܐ ܡܟܣܝܐ ܕܒܪ ܙܪܥܐ، ܝܥܢܝ ܩܪܚ ܠܗܝ ܝܠܗ ܝܥܝܬܐ ܗܒܘܝܐ. ܘܡܒܝܥܢܐ ܡܚܙܘܝܐ ܠܢ ܝܢ ܣܗܡܐ ܢܩܒܝܐ ܡܢ ܗܒܘܐ ܚܒܫ ܥܠ ܒܝܥܘܢ̈ܐ، ܥܠ ܒܝܥܬܐ، ܘܗܝ ܬܡܐ ܕܒܪܝܐ ܡܪܘܝܬܐ ܕܥܘܠܐ ܝܢ ܒܪ ܙܪܥܐ. ܪܘܝ ܡܟܣܝܐ ܕܒܪ ܙܪܥܐ ܒܐܣܟܝܡ̈ܐ ܙܢܢܝ̈ܐ، ܪܘܝ ܡܟܣܝܐ ܕܒܪ ܙܪܥܐ ܒܐܣܟܝܡ̈ܐ ܙܢܢܝ̈ܐ، ܘܚܝܐ ܓܘ ܐܬܪܐ ܡܚܕܘܪܝܐ ܡܫܚܠܦܐ، ܠܐ ܥܝܩܐ ܠܐ ܛܘܦܣܢܝܐ، ܐܝܢܐ ܝܗܘܝ ܦܪܝܣܐ ܓܘ ܕܘܟܢ̈ܐ ܡܫܚܠܦܐ. ܚܕܟܡܐ ܡܢܝܗܝ ܗܘܝ ܥܙܒܝ̈ܐ، ܐܝܟ ܗܒܘ̈ܐ، ܘܚܕܟܡܐ ܐܚܪܢܐ ܡܬܘܪܣܐ ܝܠܗ ܡܢ ܐܝܠܬܐ ܝܢ ܐܝܠܢ̈ܐ ܣܠܘܩܐ ܐܘ ܡܢ ܐܝܠܢ̈ܐ ܡܫܡܗ̈ܐ ܦܫܩܐ ܩܝܣܝ̈ܐ ܝܪ̈ܝܟܐ ܪ̈ܡܢܐ. ܐܢܝ ܛܘܦܣܐ ܥܠ ܕܐܢܝ ܝܥܝܬܐ ܗܒܘܝܐ. ܐܝܬܠܢ ܐܡܝܪܢ ܓܘ ܝܥܝܬܐ ܗܒܘܝܐ ܐܝܬܠܢ، ܡܨܚ ܡܐܕܫܢܚ ܠܗ ܬܪܝ ܐܕܫ̈ܐ ܐܚܪ̈ܢܐ. ܐܝܬܠܢ ܝܥܝܬܐ ܡܪ ܚܕܐ ܦܠܩܬܐ ܘܝܥܝܬܐ ܡܪ ܬܪܝ ܦܠܩܝܬ̈ܐ. ܡܪܐ، ܦܠܓܝ ܝܥܝܬܐ ܗܒܘܝܐ ܠܬܪܝ ܟܢܘܫܝܬ̈ܐ ܕܝܠܗ ܚܕܢܝܐ ܝܢ ܬܪܝܢܝܐ ܕܦܠܩܬܐ. ܘܓܘ ܣܘܪܓܕܐ ܥܒܕ ܠܗ مقارنة ما بينه. ܟܕ ܝܥܝܬܐ ܡܪ ܚܕܐ ܦܠܩܬܐ، قصداً ܡܐ ܡܢܕܝ ܝܠܗ ܡܢ ܚܕܐ ܦܠܩܬܐ، ܝܥܢܝ ܒܪ ܙܪܥܐ ܚܙܬ ܠܐ ܡܨܬ ܦܬܚܬ ܦܠܩܬܐ ܥܒܕܬ ܬܪܝ ܣܗܡ̈ܐ. ܐܝܟ ܝܥܝܬܐ ܡܪ ܬܪܝ ܦܠܩܝܬ̈ܐ. ܐܝܟ ܝܥܝܬܐ ܡܪ ܬܪܝ ܦܠܩܝܬ̈ܐ، ܐܝܟ مثلاً ܒܩܠܐ، ܦܨܘܠܝܐ. ܐܢܝ ܒܪ ܙܪܥܐ ܡܨܬ ܦܬܚܬ ܦܨܘܠܝܐ، ܕܢܕܟܬܐ ܕܦܨܘܠܝܐ ܦܬܚܬ ܦܝܫܐ ܬܪܝ ܩܛܥ̈ܐ. ܟܕ ܥܘܠܝ ܝܠܗ ܡܬܘܪܣܐ ܡܢ ܬܪܝ ܦܠܩܝܬ̈ܐ، ܐܝܢܐ ܚܕܢܝܐ ܕܦܠܩܬܐ ܠܐ. ܝܠܗ ܡܢ ܚܕ ܦܠܩܬܐ ܒܠܚܘܕ. ܐܝܟ مثلا ܐܡܪܚ ܒܪܙܪܥܐ ܕܩܙܒ̈ܐ. ܠܐ ܡܨܬ ܦܬܚܬ ܒܣܢܝܘܬܐ، ܐܠܐ ܐܬܝ ܫܡܛܬ ܫܡܛܐ ܐܝ ܥܕܢܐ، ܝܢ ܡܨܬ ܥܒܕܬ ܠܗ ܠܐ ܒܣ ܬܪܝ ܩܛܥ̈ܐ ܐܝܢܐ ܥܒܕܬ ܠܗ 10 ܩܛܥ̈ܐ. ܐܗܐ بالنسبة ܕܥܘܠܐ. ܐܝܢܐ ܛܪ̈ܦܐ ܕܝܗܝ ܗܪ ܗܕܟ ܒܚܙܬ ܠܗܝ، ܛܪ̈ܦܐ ܕܐܢܝ ܚܕܐ ܦܠܩܬܐ ܝܗܘܝ ܝܪ̈ܝܟܐ ܘܡܪ̈ܘܪܝܕܐ ܣܘܗܢܝ̈ܐ، ܘܪ̈ܝܕܐ ܕܝܗܝ، ܐܢܝ ܕܝܠܗ ܚܛܘܛܐ ܓܘ ܛܪ̈ܦܐ، ܒܚܙܬ ܝܠܗܝ مستقيم، ܝܠܗܝ متوازي، ܝܢ ܣܘܗܢܝ̈ܐ ܝܠܗܝ. ܠܐ ܐܝܟ ܛܪ̈ܦܐ ܕܝܥܝܬܐ ܡܪܐ ܬܪܝ ܦܠܩܝܬ̈ܐ، ܚܙܬ ܝܠܗܝ ܫܒܟܝ̈ܐ، ܘܘܪ̈ܝܕܐ ܝܠܗܝ ܫܒܟܝ̈ܐ، ܦܪ̈ܝܣܐ ܓܘ ܛܪܦܐ ܒܐܣܟܡܐ ܡܫܚܠܦܐ. ܐܢ ܐܬܬ ܚܙܬ ܫܩܝ ܕܝܗܝ، ܡܝܣܪܝܬܐ ܡܢܝ̈ܐ، بمعنى ܬܡܐ ܕܐܝܬ ܙܩܘܪܐ ܕܩܝܣܐ ܘܟܘܬܝܢܝܬܐ، ܝܢ ܙܩܘܪܐ ܡܢܝ̈ܐ، ܝܗܘܝ ܒܘܪܒܙܐ ܓܘ ܫܩܐ. ܩܛܥܬ ܫܩܐ ܒܬܝܘܬܢܐܝܬ ܘܚܙܬ ܝܠܗ ܡܛܘܪܣܐ ܡܢ ܚܕܟܡܐ ܒܙܥ̈ܐ، ܐܢܝ ܒܙܥ̈ܐ ܠܐ ܝܠܗ ܦܪ̈ܝܣܐ، ܠܐ ܝܠܗ ܡܛܘܟܣܐ، ܐܝܢܐ ܝܠܗ ܦܪ̈ܝܣܐ ܓܘ ܕܫܩܐ ܚܘܝܚܐ، ܒܘܪܒܙܐ ܓܘܗ. ܐܝܢܐ ܡܝܣܪܝܬܐ ܡܢܝ̈ܐ ܓܘ ܕܐܢܝ ܕܝܠܗ ܬܪܝ ܦܠܩܝܬ̈ܐ ܝܗܘܝ ܡܛܘܟܣܐ ܠܦܘܬ ܚܕܐ ܚܠܩܬܐ ܒܪܝܬܐ ܒܣ، ܐܝܟ ܕܚܙܝܐ ܝܠܗܝ ܓܘ ܕܐܘܐ ܫܩܐ. ܘܗܒܘ̈ܐ ܕܚܕܐ ܦܠܩܬܐ ܝܗܘܝ ܡܛܘܟܣܐ ܠܦܘܬ ܟܘܦܫܐ ܬܠܝܬܝܐ. ܚܕ ܟܘܦܫܐ ܬܠܝܬܝܐ، بمعنى ܐܝܬܠܘܟ ܐܟܐ ܚܙܝܐ ܕܐܫܬܐ ܛܪ̈ܦܐ ܕܐܘܐ ܗܒܘܐ. ܐܢܝ ܟܠ ܬܠܬܐ ܝܠܗ ܚܕ ܟܦܫܬܐ ܓܘ ܚܕ ܫܘܝܐ. ܫܘܝܐ ܬܚܬܝܐ ܝܠܗ ܐܗܐ ܛܪܦܐ ܘܐܘܐ ܘܐܢܝ ܛܪ̈ܦܐ. ܫܘܝܐ ܒܘܫ ܥܠܝܐ ܝܠܗ ܐܢܝ ܬܠܬܐ ܛܪ̈ܦܐ ܐܚܪ̈ܢܐ. ܗܕܟܐ ܐܝܕܢ ܟܦܫܬܐ ܝܠܗ ܬܠܝܬܝܬܐ. ܐܝܢܐ ܓܘ ܗܒܘ̈ܐ ܕܦܐܪ̈ܐ، ܝܢ ܕܡܪܐ ܬܪܝ ܦܠܩܬ̈ܐ ܝܗܘܝ، ܝܢ ܪܒܝܥܝ̈ܐ ܝܢ ܚܡܝܫܝ̈ܐ، ܕܝܗ ܚܙܝܬܐ ܚܡܝܫܝ̈ܐ ܝܠܗܝ. ܟܦܫܬܐ ܕܝܗܝ، ܝܥܢܝ ܚܡܫܐ ܛܪ̈ܦܐ ܝܠܗܝ ܓܘ ܚܕ ܫܘܝܐ، ܠܐ ܬܠܬܐ ܓܘ ܚܕ ܘܬܠܬܐ ܓܘ ܚܕ ܐܚܪܢܐ. ܐܟܐ ܚܡܫܐ ܐܝܬܢܝ ܝܢ ܐܪܒܥܐ ܐܝܬܢܝ ܛܪ̈ܦܐ ܬܓܘܢܝ̈ܐ ܗܘܝ ܓܘ ܚܕ ܫܘܝܐ. ܘܛܘܦܣ̈ܐ ܪܒܐ، ܛܘܦܣ̈ܐ ܗܘܠ ܡܕܟܘܪܐ ܠܢ ܩܐ ܟܠ ܚܕ ܡܢܝܗܝ. ܗܠ ܐܟܐ ܦܪܩܐ ܝܠܗ ܣܗܡܐ ܕ9، ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܐ ܘܡܩܪܒܚ ܠܘܟܘܢ ܠܣܗܡܐ ܕ92. ܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.